መርሐባ ብኩም ወደለ ዲበ ህሌኩም ቃድረ ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ። ዮም 6 ዲሰምበር 2025 ከእዘ ሰዓት 8 ጋብእ ለናይ እለ ሰዓት አክባር ቀበት ዐድ ወካርጅ እንደ ጸበጥነ ማጽአምኩም ሌና። ከማዩዱ በረስ አክባር ግል አስተብዴ። እድንያይት አምዕል ፈርያት ትርበት እብ ደረጀት ወጠን ዘከረት። እት አቅሊም ግብለት ማሕበር ጎማት በርናምጅ ምህሮ እግል ዐባዪ ገብአ። ዲብ መዳርስ አቅሊም ዐንሰባ ማሕበር ጎማት አሰሶት ነዋዲ ድዋር ገብአ። ምን አክባር ካርጅ ፍንጌ ዴሽ አፍጋኒስታን ወፓኪስታን ሐርብ ጀዲድ ከም አንበተት ሐበራ። ወካይል አሜሪካ ወዩክሬን እብ ዲብ ሰላም ዩክሬን ከም ሀድገው ሐበረው። ዲብ ቅብለታይ ክፈል አውስትራልያ ጃርየት ለህሌት ብቆት ነድባዕ ዲብ ድዋር ከሳር ተአጀረ ህሌት። አርእስ አክባር ታብዕ ጸናሕኩም። ዲብ ተፋሲል አክባር ግንትዓዴ። እድንያይት አምዕል ፈርያት ትርበት እብ ደረጀት ወጠን ካልአይት ኢነታ ዲብ ሐልሐለ ዘከረት። መስኡሊን አቅሳም ውዛረት ሐርስ፣ ወካይል መነዘመት ነብራ ወሐርስ፣ ናይ መነዘመት መጅለስ ቅራን፣ ወካይል ሙሽተረከት ውዛራት ወምን አቃሊም ላመጸው ሰብ መቅደረት ዝርአት ሐርስ ለሐድረው ዲቡ በርናምጅ መስኡል ወጠንያይ መአሰሰት ብሑስ ሐርስ አሰይድ ጸጋይ ብርሃኔ እተ ቀደመየ ከሊመት፣ እትለ መደት እላ ትርበትና እብ ተቅይር ጀው፣ ሻልሐት አርድ ወክስሐ ወራታት በኒ አደም እት ብቆት ከምሰል ህሌት እንዳ ሐበረት፣ ትርበት ሐቲ መረት በዴት ምን ገብእ እግል ብልሰተ ዘመናት ሰበት ጠልብ ፈሀም ወረአይነ እግል ልዕበ ከምሰል ወጅብ አፍሀማ። ወኪለት መነዘመት ነብራ ወሐርስ ዲብ እርትርያ ሚስ አራልያ ግላኒ እብ ጀህታ፣ ዲብ እርትርያ ምስል መትወሳዕ መዳይን ወተቅይር መትነፍዖት አራዲ ወተቅይር ጀው እበ ልትጻበጥ አርዛቅ ትርበት ወማይ እት ወስክ መጽእ ከምሰል ህለ ወድቁጣት ቀሊል ከምሰል ኢኮን ሐቆላ ሸርሐት፣ ፈዛዐት ሙጅተማዕ እንደ ትወቀለ ዲማ እግል ልትከደም ዲብ አትፋቀደት። ዲብለ መናሰበት ዶር ሽፍር ጠቢዐት፣ ካምፖስት፣ ዲብ ዓፍየት ትርበት፣ ሐዞት ወሕፍዘት ማይ ወትርበት፣ አተርዶት እተየ ዝርአት ቀመማት ሐርስ ዲብ ዓፍየት ትርበት ከምሰልሁማ ዶር ለልትነፋዕ ወመደረት ለልአጀሬ አንፋስ ዲብ ዓፍየት ብቅል ወትርበት ዲብለ ልብል አርእስ እብ በዐል መቅደረት ወራቅ ትቀደመ ወተሀደገ ዲቡ። እምበል እሊ ዲባ ዘከረ አርእስ ህድግ ማሕበር እተ ገብእ ለህለ እድንያይት አምዕል ፈርያት ትርበት ለሸርሕ ቪድዮ ምን ሐርስ ጠቢዐት ላፈረ ጽበጥ ቅዛእ ለቡ ነበሪት ከምሰልሁማ አሽቃል ብሑስ ትርበት ወአዳለዮት ካምፖስት ወለትረከበት ፍገሪት ለትከስስ ዕፈ ትቀደማ። እት አቅሊም ግብለት በርናምጅ ምህሮ እግል ዐባይ እግል ልተረድ ማሕበር ጎማት ገብአ። ተፋሲል እለ ከበር መንሱር ዑስማን ክል ትቀድሞ ቱ። እት አቅሊም ግብለት በራምጅ ምህሮ እግል ዐባይ እግል ልተረድ ወልትወሳዕ ለአመማ ማሕበር ጎማት እት ዮም 4 ወ5 ዲሰምበር ዲብ መንደፈረ ገብአ። ለሓክም አቅሊም ወምዴርያት፣ መስኡሊን አፈራዓት ፈርዕ ተዕሊም ወሰብ ሽርከት ለሻረከው ዲቡ ማሕበር ጎማት፣ ምን ሰነት 2016 እስክ ሰነት 2025 ለዐላ መትቀዳም በርናምጅ ምህሮ እግል ዐባይ ለከስስ ተቃሪር እብ ክል ምዴርየት ቀደማ። ለበራምጅ እብ ለትፈናተ አስባብ አብካት ድሩስ ለሐልፈ ምኖም መዋጥኒን ቅዌት ክም ለአበዱ ወለዐሩ እግል ልግባእ ምህም ክምቱ ለሐበራ ምዲር ዓም ቅስም ከደማት እጅትማዕየት አሰይድ ቀልአብ ተስፋስላሴ፣ ምህሮ ገጽ አምሱይ አትናየት እግል ልግባእ እሉማ እግል ልትከደም አትፋቀደ። ዲብ ውዛረት ተዕሊም መመቅረሓይ በርናምጅ ምህሮ እግል ዐባይ አሰይድ ትካቡ አይሞት እብ ጀሀቱ፣ ለመሕበር ጎማት እት ክል አቅሊም ለትረከበ ተጃርብ ክምሰልሁማ ጀረ ለጸንሐ መሓግዝ ወመታክል ሰኒ እንደ ተአመረ ወፈሀም እንደ ረክበ፣ ዲብ ፍዕል ተርኪዝ እንደ ገብአ፣ ናይ ለመጽእ 5 ሰነት ስታቲብ እግል ልዳሌ መጃል ክም ለአጠፍሕ ሸርሐ። መትቀዳም በራምጅ ምህሮ እግል ዐባይ ዲብለ አቅሊም ምን ሰነት 2016 እስክ ሰነት 2025 እብ ለከስስ ተቃሪር ለቀደመ መምህር በላይ ኑር ሕሸን እብ ጀሀቱ፣ ለበርናምጅ ዲብ ደረጀት ደሐን ክም ህላ ሐቆ ለሐበረ፣ እብ ደረጀት ደገጊት ዲብ ልትረኤ 745 በርናምጅ ምህሮ እግል ዐባይ ለአትመመያ፣ 202 ዲብ አስፈዮት ለህለያ፣ 88 ህዬ ልሰዕ ለኢአንበተያ ክምተን ሐበረ። ዲብ ውዛረት ተዕሊም ምዲር ዓም ቅስም ምህሮ እግል ዐባይ ወሚድያ አሰይድ ገብረዝጊ ድማም ህዬ መምርሕ ምህሮ እግል ዐባይ እግል አትሓያስ ለትቀደመ አረእ ሐቆለ ሐመደ ድሩስ ሉቀት እንግሊዝ ወተእሂላት ምህነት እግል ልዳሌ ክም ልትከደም አብርሃ። ሓክም አቅሊም ግብለት አሰይድ ሀብተአብ ተስፋጽዮን እት ለቀደመያ ናይ መከለሲ ከሊመት፣ እዳረት አቅሊም በራምጅ ምህሮ እግል ልትዓወት እብ ዓመት ዲብ ምህሮ እግል ዐባይ ህዬ እብ ፍንቱይ እብ ለትወቀለ ክም ከድም አከደ። ሐምደኪ መንሱር ዑስማን። ዲብ ብዕድ ኸበር ምን ንትዐዴ፣ አቅሊም ዐንሰባ ዲብ ምግበይት ወካልአይት ደረጀት መዳርስ ነዋዲ ድዋር እግል ልትአሰስ ለአመማ ማሕበር ጎማት እት ዮም 3 ዲሰምበር እት ከረን ገብአ። ወኪል ቅስም ሐርስ አርድ ወአሰይድ ገብረመስቀል አውለየ እተ አስመዐያ ከሊመት፣ ድዋር ሰኒ መሻረከት ውቅል ናይ ደረሰ እግል ልትአከድ ሰበት ቡ፣ መዳርስ እንዴ ሻረከያ ዲብ ደሐን ድዋር እግል ልትአከድ ዶር ምህም እግል ለሀለ እግለን አትፋቀዳ። መስኡል መዳርስ ካልኢት ደረጀት መምህር ተክለ ሰንበት ዘርአይ እብ ጀሀቱ፣ እብ ሰበብ ካጥየት ገበይ በኒ አደም ዲብ ድዋር ጀሬ ለሀለ ደማር እንዴ ሸርሐ፣ ነዋዲ ድዋር እብ መዳርስ እግል ልትአሰሳ ወቁል ፈሀም ፈዛዐት ለረከዘ አትፋዝዖት እግል ልትከደም ዲቡ ተሐሰባ። ዲብ ውዛረት አርድ፣ ማይ ወድዋር መስኡል ፈረዕ ሐብሬ ወድዋር ወአትፋዝዖት አሰይድ አማን ሳልሕ እብ ጀሀቱ፣ ለመሕበር ጎማት ደረሳ ዲብ ድዋር ለቦም ፈዛዐት ወመትሐሳር እግል ልትወቀል ወዶር ለዶሩ እብ ቀሎ ቀሎ ክምሰል ኢልትረአ ሐበራ። አሰይድ አማን እንዴ አትላ፣ ወሱክ ነዋዲ ደረሳ እብ ሕፍዘት ማይ ወትርበት፣ ሕፍዘት ጠቢዐት ሸትል፣ ነዳፈት ማይ ወድዋር፣ ጋብሆት መሻክል ተቅይር ጀው፣ ገበይ ጽብጠት ወሸነኮት ግማመት እብ ዓመት፣ ግማመት ፕላስቲክ ህዬ እብ ፍንቱይ እንዴ ረከዘያ ከድመያ ምን ገብእ ተቅይር እግል ልምጸእ ክምሰል ቀድር አፍሀማ። ዲብለ መናሰበት ፍንጌ ምን ስዕ ሙዴርያት ለመጸው ሰብ መሰል ሰኔት ደረሳ፣ ሓለት ድዋር ወደሐኑ ለረከዘ ጅግረ ማዕሉማት ዓም ክምሰል ገብአ ወኪል ኤሪና ሐበራ። ዲብ ሙዴርየት ድባርዋ አዋጃት መምራሕ ውዛረት ትጃረት ወስናዐት ለረከዘ መሓደራት እት ዮም 3 ዲሰምበር እብ ሰብ ትጃረት ተህየባ። ለእዳረት ሰማሕ አሽቃል ለረከዘ መሓደራት እብ አሳስ አዋጅ 125 ፋስል 2002 ወራታት አፍገሮት ጀደዶት ስማሕ ምንዓት ሓለፎት ወብልሰት ስማሕ ሽቁል ለወድሕ ቱ ለዐላ። መስኡል ውሕደት መራቀበት አቅሊም ግብለት አሰይድ ተስፋይ ሐጎስ እተ አስመዐየ ከሊመት፣ ዝያድ 8 ሰነት ለዓማሩ ወዋጅባቱ ለአትመመ መዋጥን ሰማሕ ሽቅል እግል ልጽበጥ ክምሰል ቀድር እንዴ አብርሃ፣ ውሕደት አዋጅ ወመምርሕ እግል ኢልትከየድ፣ ክምሰልሁማ ገበይ ካጥየት ለጸብጥ ሽቅል እዳረት እግል ኢልጅረ መራቀበት ክምሰል ወዴ ሸርሐ። ሰማሕ ተጃረት ዲብ ወቅቱ ተጅዲድ እግል ልግባእ እግሉ ወዲብለ ሰምሐ እግሉ ወራታት ሌጠ ከደማት እግል ሊዴ ክምሰል ወጅብ እንዴ አትፋቀዳ፣ እምበል ሰምሕየት ትጃረት ሽቁል ወዲብለ ኢሰምሐ እግልከ ወራት መትፈራር እብ ቃኑን ምኑዕ ክምሰል ቱ ወደሐ። እት አቅሊም ግብለት መስኡለት ቅስም ትጃረት፣ ስናዐት ወመዓድን አሰይደ አልጋንሽ ኪዳነ እብ ጀሀተ፣ መዋጥኒን እብ ዓመት አንሳት ህዬ እብ ፍንቱይ ለሀለ አብካት ስሉፍ ዋጅብ እንዴ ትነፈዐየ እቡ እብ ትጃረት ዐቦተን እግል አምጸት ፋኔት። ሙዲር ሙዴርየት ድባርወ አሰይድ ፍሮንጌል ተክለሃይማኖት እብ ጀሀቱ፣ ዲብለ ሙዴርየት ዝያድ 400 ለኢትጀደዳ ወለኢትሰምሐ ስማሕ ሽቁል ክምሰል ህለ እንዴ ሐበራ፣ ሰብ ትጃረት ፈዛዐቶም እንዴ ወቀሎ ወራታቶም ጌመማ እግል ሊደው ወዲባ መስኡልየት እግል ሸዕቦም ከደማት እግል ለሀቦ ትፋና። መክተብ ከዳስተር ምን መክተብ መርከዚ አፍርዓት አቃሊም ለትወከለው 74 ሐዳይስ አንፋሩ ምን ዮም 1 አስክ ዮም 5 ዲሰምበር ዲብ አስመረ ተእሂል እብ ፍዕል ወነዘር ነዘማ። ለተእሂል ሐዞት ወእስባታት ንዛም ከዳስተር እብ ደረጀት ወጠን ወእዲነ አዋጅ ተስሊል ረቅም 75 ፋስል 1977 ርእየት ርሳለት ወሐሽመቶት መክተብ ከዳስተር ሐዞት ተስጂል ኮምፒውተር ገበይ ጽብጠት ወእዳረት ወሳይቅ ከምሰሉመ ዓም መትአማር ጠወሮት ሐዞት ዳታቤዝ ለልብል አርእስ ጻብጥ ከምሰል ዐለ ተሐበረ። ሙዲር ዓም መክተብ ከዳስተር አሰይድ ሀብተሚካኤል ወልደገርጊሽ እተ አስመዐየ ከሊመት፣ ለሀደፍ መትነዛም ዲብ ተስጂል ከዳስተር ለትከስስ ለቦም ፈሀም ወምስሉ ለልጻበጥ መጃላት እግል ልትጠወር እት ሽቅሎም ወፈሀም ደማነት እግል ለአስብት ለአመመ ክምቱ ሐበረ። ወዚር አርድ ማይ ወድዋር አሰይድ ተስፋይ ገብረስላሴ ዓፍወን፣ ወዚር አርድ ማይ ወአድዋር አሰይድ ተስፋይ ገብረስላሴ እተ ሓለፈየ ልእከት ደረሰ ለረክበው ድሩስ ወለረፍዐወ መስኡልየት እንደ ፈሀመው እብ ነሳሕ ወበቃዐት ወሰፋየት እግል ሸዕቦም ከደማት እግል ለሀቦ ናይ ምህነት መቅደረቶም እግል ለዓቡ ትፋና። መትነዛም ሸባብ ሙደርሲን እግል ልተረድ እት ዮም 4 ዲሰምበር ዲብ መዲነት ከረን ሰሚናር ገብአ። መስኡል ቅደይ ስያሲ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሙሉ ተስፋማርያም እተ ቀደመዩ ሸርሕ፣ እትለ መደት እላ ሸባብ እብ ዓመት ሙደርሲን ህዬ እብ ፍንቱይ እብ ክሱስ ሓድረት ሓለት ወእዲነ ወናይ ድዋርነ ፈሀም እግል ለሀሌ አውለውያቶም እግል ሊደዉ ከምሰልሁመ ምስል ወቅት ለለትአምር ፈሀም ቴክኖሎጂ እግል ልትዐንደቆ ምህም ከምቱ ሸርሐ። እምበል እሊ አሰይድ ሙሉ፣ እርትርየ ዐድነ ለትተብዑ ዐግል ሐል እጅትማዒ ወመተንካብ እት ኖስ እት ሸዐብ ለትወድዩ ዲብ ፈዛዐት ለተንከበ በርናምጅ ከምሰልሁመ ምስል ሙሽተሪከት ላተን ድወል ለትተብዐ ሕሽመት ሕድ መሻረከት ለረከዘ ዐግል ለከስስ ሸርሕ ሀበ። ዲብ ደንጎበ አሰይድ ሙሉ፣ ሸባብ ሙደርሲን ምህነቶም እንዴ ረፍዐው መስኡልየት ብንየት ወአጅያል እንዴ ሓለፈው እንዴ ፈህመው ፈዛዐቶም ወመትነዛሞም እንዴ ወቀለው ዲብ በርናምጅ ወጠን ዶሮም እግል ልወቅሎ ትፋቀዳ። መትነዛም ሸባብ ሙደርሲን ሙዴርየት ከረን ዓማሮም ምን 18 እስክ 40 ሰነት ለሀለው ሸባብ ሙደርሲን ላከምክም እት ገብእ፣ እትለ መደት እለ ዝያድ 1200 አንፋር ቡ። አስክ እላ ታብዑ ጸናሕኩም አክባር ቀበት ዐድ ሐቆ ለመትዓዲ ዲብ አክባር ካርጅ። አርሕብ ብኩም እብ ድግማን ዲብ አክባር ካርጅ ግንትዓዴ። ዮም 5 ዲሰምበር ፍንጌ ዴሽ አፍጋኒስታን ወፓኪስታን ሐርብ ጀዲድ ከምሰል አንበተ ወሳይል እዕላም ሐበረያ። እባ ጀረት ለህሌት ሓለት ምን ክልኢቱ ለጀሀት ዐስሮታት ዐሳክር ከምሰል ቀተለው ለጸንሐት ህዬ ለትኬለመት ጋብአት ከምሰል ህሌት ተሐበራ። እለ ሐርብ ሐዲስ ለምሽክለት እግል ትህደእ ዲብ ስዑድየ ገብእ ለጸንሐ ህድግ እምበል ነቲጀት ሐቆለ ተማቱ። ክልኢተን ለደውለት ዲባ ጀረ ሓለት ኖስ ኖሰን ሸኬ ከምሰል ህለያመ ልትሐበር ህላ። ምን ለሐልፈ ወርሕ ኦክቶበር ፍንጌ ዴሽ ክልኢተን ለደውለት እበ ገብእ ለህለ ሐርብ እብ ዓመት 100 ዝያድ ነፈር ከምሰል ቀተለው ወአምኣት ህዬ ከምሰል ተሓከረው ተቃሪር ለአፍህሞ። ለሓለት እግል ትህዳእ ቀደም እላ እብ ጀህት ቱርክያ ወቀጠር ገብእ ለዐለ ጅህድ ዲፕሎማሲመ ፍገሪት ከም ኢትረከበት ምኑ ዲበ ተቃሪር ሕቡር ህላ። ዝያድ 2500 ኪሎ ሜትር ለልአትራክበን ሕዱድ ለበን አፍጋኒስታን ወፓኪስታን እብ ዛህረት እርሃብ ልሻከያ ከምሰል ጸንሐያ ልትሐበር። ወካይል አሜሪካ ወዩክሬን ዮም 5 ዲሰምበር ዲብ ህድግ ሰላም ዩክሬን ቤንያይ ከምቱ ለሸርሐው ህድግ ከምሰል ወደው ተሐበረ። ለህድግ አተላላይ ናይላ ሰብ መዝ አሜሪካ ወሩስያ እተ ሐልፈ አምዕሎታት ቅሩብ ዲብ መዲነት ሞስኮ ለወደው ህድግ ከምሰልቱ ሕቡር ህላ። ለህድግ ዲፕሎማሲ ዲብ ህድአት ናይላ ሐድ 4 ሰነት ለአድወረ ሐርብ ዩክሬን ዶር ኢጃቢ እግል ለሀለ እግሉ ፍንቱይ ልኡክ ዶናልድ ትራምፕ ስቴቭ ዊትኮፍ ጌመመ። ምናተ ብዝሓም ምን ለትቀደመ ይማማት ሰላም ዲብ መናፍዐት መሻክል ከምሰል ኢአምጽአ ዲብ ልትሐበር ሩስያ ሸክ ህሌት። ርኢስ ትራምፕ ሐርብ ዩክሬን እብ ሰላም እግል ልስከብ 28 ኑቃጥ ለጸብጠ ይማም ከምሰል ቀደመ ልትአመር እት ህለ፣ ድወል ኡሮባ እንደ አከረያ ዲብለ ኑቃጥ ተቅይር ከምሰል ወደያ ሩስያ ሸክወተ ትቀድም። እብ ሰበብ እሊ፣ ርኢስ ቭላድሚር ፑቲን ምስል ልኡክ ርኢስ ትራምፕ ስቴቭ ዊትኮፍ ለወደየ ህድግ ፍገሪት ከምሰል ኢዐለ እግለ ተሐበረ። ዲብ ግብለታይ ክፈል አውስትራልያ ጃርየት ለህሌት ብቆት ነድ ድባዕ ዲብ ደዋር ከሳር ከምሰል አጅሬት ተሐበረ። እብለ ነድ አስክ እላ ዝያድ 10,000 ሄክታር ጨበል ረምቦ ጋብእ ከምሰል ህላ ተቃሪር ለሐብሮ ህለው። አላፍ ሱካን አርወሐቶም እግል አፍግሮ ዲብ ደማነት ለቡ ድዋራት ከምሰል ገዕዘውመ ልትአመር ህላ። ለነድ ልሳዕ ልተላሌ ሰበት ህላ ለልአተልየ ከሳር እግል ትሲድ ከምሰል ቀድር ልትጌመም ህላ። ዲብለ ድዋር ጃርየት ለህሌት ሐፋነት ምን ቅያስ ወለዐል ለነድ ዲብ ሐን መራቀበት እግል ልግባእ ዐመልያት ጋብእ ከምሰል ህላ ሰብ መቅደረት ሸርሖ። አውስትራልያ ሐፋነት አሳስ ብቆት ነድባ ምንላ ተልያ ድዋር አው ከመል ደመረ ድዋል ከምሰልተን ልትሐበር። አርእስ አኽባር እንደ ደገምኮ እግል እሳራሕ ምንኩም። እድንያይት አምዕል ፈርያት ትርበት እብ ደረጀት ወጠን ዘከረት። እት አቅሊም ግብለት መሕበር ጎማት በርናምጅ ምህሮ እግል ዐባይ ገብእ ህላ። ዲብ መዳርስ አቅሊም ዐንሰበ መሕበር ጎማት አሰሶት ነዋዲ ድዋር ገብአ። ፍንጌ ጄሽ አፍጋኒስታን ወፓኪስታን ሐርብ ጀዲድ ከምሰል አንበተት ሐበራ። ወካይል አሜሪካ ወዩክሬን ዲብ ሰላም ዩክሬን ከምሰል ሀድገው ሐበረው። ወዲብ ግብለታይ ክፈል አውስትራልያ ጃርየት ለህሌት ብቆት ነድባዕ ዲብ ድዋር ከሳር ከም አጅሬት ተሐበራ። እግል ዮም ምሴት ለዳለ አኽባር ቀበት ዐድ ወካርጅ ዲብ እለ ታምም ህላ። እግለ መታብዐትኩም ዲብ ሐምድ እብ ጀህቼ እግል እሳራሕ ምንኩም ቱ። ምሴት ኬር ወበርከት ምስል ለተለ በርናምጃት።